ମନଟା ଠିକ୍ ନାଇଁ ନ। ଆରେ ମୋର୍ ମାଇକେ ପାଇବା ଲାଗି ସେ ଦୂତୀକେ ଡାକଲେ ଆମର୍ କାମଟା ହେଇପାରବା। ହଏ, ହଏ। କେନ୍ତା ପରେ ଡାକଦେମା? ତାର ବତରା। ଧୀରେ ଧୀରେ। ଏଟା ଲାଜୁଛେ। ବାପା ନାଇଁ ବୋଲୁ। ନାଇଁ, କଥାକେ କହୁଛେଁ ମୁଇଁ। ନାଇଁ କି ନି? ବାବୁରେ, କେନ୍ତା ପରେ ଡାକଦେଲେ ଆସବେ? ଧୀରେ ଧୀରେ। ଧୀରେ ଧୀରେ। ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ଆଜି ଯମୁନା କୂଳରେ ଯାହା ଘଟିଛେ ଗୋ, ଯାହା ଘଟିଛେ ଗୋ। ଓହୋ! କାଣା ଘଟିଛେ ଜାଣିଛୁ? ହାୟ, ହାୟ କରୁଛୁ। ଏ ବୁଆ। କାଣା ଘଟିଛେ ସେଟା ଜାଣିଛୁ? ଯେନ୍ ଘଟବାରଟା ମୁଇଁ ଯଦି ଜାନୁଥିତି, ହଁ। କାଁ କରି ଇଟା ଉଲେ ହେତି ରେ ବୁଆ? ତୁଇ ଜାନିଥିତେ ବୋଲେ ମୁଇଁ କାଁ କବାକେ ଏତେ ଦୁଃଖ ପାଇଥିତି? ବେଡ଼ା ଲାଗୁଛେ। ନାଇଁ ମା, ଜୁହାର ମା। ବାବୁରେ, ଆଜି ଯମୁନା କୂଳରେ ଯାହା ଘଟିଛେ ଗୋ, ଯାହା ଘଟିଛେ ଗୋ। ଆରେ ହେତେ ତାଲେ ଭରମି ଦେଉଛେ ରାତି ଗୋ। ଆରେ ହେତେ ତାଲେ ଭରମି ଦେଉଛେ ରାତି। ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ରେ ଆସ, ଆସ ତ ଆସ, ଆସ ମୋର ଦୂତୀ। ବାବୁରେ, କାହିଁ ଯାଇଛ କାଁ? ଆରେ ଧାଜକରିରେ କଲି ଅଟା ଗୋ, ମତେ ଦେଖି କାଣା ଭାବୁଥା ରେ, ଦେଖି ମୁଲୁର ମୁଲୁର ହସୁଥା। ଏ ପାରିଥିଲେ ଯେନ୍ ଧଲିଆ ଖୁସା ଗୋ, ଗୁଲାପ ଫୁଲଟା ବେଟି ନେଉଥା ରେ, ପତ୍ରୀ ମାଲି ତାର ଛଲ କରୁଥା। ତାର ବିନା ଧନ ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ। ତାର ବିନା ଧନ ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ। ହେ ଯଦି ହଁ କରତା ବେଲେ ମୁଇଁ ତାକେ ରାନୀ ବନାତି ଗୋ। ହେ ଯଦି ହଁ କରତା ବେଲେ ତାର ଘରେ ମୁଇଁ ହଲିଆ ରହେତି। କିଏ? ମୁଇଁ। ହଲିଆ ରହବ? ହଁ, ହଁ ବୋଲିଦେଲ ସଖା। ସକାଲୁ ବେଲ ବୁଡ଼ା ରେ ବେଲ ବୁଡ଼ା ସକାଲୁ ଖାଲି ଦେଖୁଥିତି ନା ହଲିଆ ରହେତି। ସଖା। ହଁ। ଯେନ୍ କଥା ନି କହୁଛ, ହଁ। ଲୋକ୍ ଆମକୁ ପବ୍ଲିକ ମାନେ କାଣା ଭାବବେ ଜାନିଛ? କାଣା ଭାବବେ? ମାନେ ହଲିଆ ଗୁତି ରହିକରି କବାର କରୁଛନ୍ ବୋଲବେ। ଭୂତି ଦୁଃଖ କରୁଛନ୍ ବୋଲବେ। ଭୂତି ଦୁଃଖ କରିକରି କାମ ଚଲଉଛନ୍ ବୋଲବେ ତ? ହଏ। ହେନ୍ତା ବୋଲେ ବୋଲୁନ୍ ତ। ବୋଲେ ତମକୁ ଭଲ୍ ଲାଗବା? ମତେ ଭଲ୍ ଲାଗଲେ କାଁ, ମୋର୍ ମନ ତ ଆନନ୍ଦ ଲାଗବା। ନାଇଁ, ମୁଇଁ ଭାଲ୍ ଢୋଲ୍ ଭାଲ୍ ବୁଝଉଛେଁ ଯେ ଭାଲ୍ ମତେ ହା ଲାଗବା ବୋଲବେ। ତୁମେ ବି ଏଡ଼େ ରଜା ଘରର ପିଲା ହେକ ଯେ ବି ହଲିଆ। ତମକୁ ଯଦି ହା ଲାଗବା ବୋଲେ, ହଁ। ମତେ ତ ସୁଖ ହେଲେ ଟିକେ ଲାଗବା। ବେଡ଼ା ଲାଜୁଛେ। ଭାଇ ଦାଇ ନାଇଁ ହୁଁ ରେ। ଭାଇ ଦାଦା ହେମା। ବାପରେ, ତ ସଖା, ହେ ଯଦି ହଁ ବୋଲତା ବୋଲେ ମୁଇଁ ରାନୀ ବନାତି ଗୋ। ହେ ଯଦି ହଁ କରତା ବୋଲେ ମୁଇଁ ରାନୀ ବନାତି। ଆସ ଗୋ, ଆସ, ଆସ ଗୋ, ଆସ, ଆସ ରେ ଆସ, ଆସ ତ ଆସ, ଆସ ମୋର ଦୂତୀ। ବାବୁରେ, ଆଗୋ ସାଙ୍ଗସାଥିର୍ ଭିଲେ ରେ ଥାଗି ଗୋ, ମୁଲକି ହସେ ମୋର ରାଧିକା ରାଗି ରେ, ଭାବୁଛେ କାଁ ମୋର୍ କର୍ମେ ନାଇଁ। ଆସ ଦୂତୀ ଗୋ ଆନବ ଜାଗି, ନାଇଁ ହେଲେ ମୁଇଁ ନାଇଁ ପାରେ ରହି ଗୋ, କାହାକେ କହେମି ନାଇଁ କଥା ଜାଗି। ଉଗ୍ରସେନ ବସି ଗୋ, ଉଗ୍ରସେନ ବସି। ଉଗ୍ରସେନ ବସି ଗୋ, ଉଗ୍ରସେନ ବସି ରେ, ଉଗ୍ରସେନ ବସି। ଆର୍ ଉଗ୍ରସେନ ବସି ଭାବୁଛେ ରାତି। ଉଗ୍ରସେନ ଆସ ମୋର ଦୂତୀ। ସଖୀ, ସଖା, ଇ ବାଏଲ୍‌କେ ଦେଖିକିରି ବେହୁସ୍ ହେଇଗନି ହୋ ମୁଇଁ। ହଁ, ହଁ, ମୁଇଁ ତୋର୍ ଲେଖେ ଗୁଟେ ଲେଡିଜ୍ ମିନ୍ଧା ଲାଗୁଛେ କି ନି? ସଖା, ଆଜି ଯମୁନା କୂଳେ କଦମ୍ବ ମୂଳରେ ମୋର୍ ମାଇକେ ଦେଖିଲା ବେଲୁ, ହଁ, ହଁ। ସବେ ମୋର୍ ଆଖି ମୋର୍ ମାଇଏ ଦଦିଶ୍ଚର। ଓ, ସମସ୍ତେ ତମର୍ ଲେଖା ମାଇ ମେତାନ୍ ଲେଖୁଛ। ସମସ୍ତେ ମୋର୍ ମାଇ ଏନ୍ତା ଦିଶୁଛ। ହଁ। ବାବୁରେ, ଆର୍ ରାନୀକେ ମୋର୍, ଇଟା ମୋର୍ ଦାଦାର ଫରମାଇଶ। ହଁ? ମୋର୍ ଦାଦାର ଫରମାଇଶ। କେତେବେଲେ ବସିଥିଲା ଯେ? ହଏ, ହଏ। ବାବୁରେ, ଆରେ ଧନକେ ମୋର୍, ରାନୀକେ ମୋର୍ କେ କାଣା କଲା? ଆହାହାହା, ଇଟା ପରେ ଇ କଲୋନୀର ଲୋକ୍ ସେ କୁନା ବଗର୍ତ୍ତି ଟାର୍ଗେଟ ଡଣ୍ ବୋଲିକରି ଆନିଛନ୍। ବୋଲେ ରାନୀକେ ମୋର୍, ମୁଇଁ ରାନୀ ହେଲି। ବୋଲେ ରାନୀ ସାଡ଼େ ଶୁଇଛେ। ଆରେ ବାବୁ, ଜଣେକେ ସାକ୍ଷୀ ଦେଇକିରି କହେସନ୍ କି ନି? ଭାବି ନଇଁ ତମକୁ ସାକ୍ଷୀ କନି। ଟଙ୍କା 20। ଓ, ସାକ୍ଷୀ ବୋଲେ ତାମାନେ ସଖୀ ବୋଲସନ୍ କାଁ? ଟଙ୍କା 20ଟା ମଗେଇ ଦେନି, ତୁଇ ଇଆଡୁ ଧର୍, ପଲେଇ ଯିବା, ହେଟା ବି ପଲେଇ ଯିବା। ଏଡଜଷ୍ଟ ରଖିଥା। ବାବୁରେ। ଆବୋ ଫେନ୍। ତୋଟା ମେକଅପ୍ କରି ଦଉଛେଁ ବୋଲଛେଁ ମୁଇଁ। ବାବୁରେ, ରାନୀକେ ମୋର୍, ଧନକେ ମୋର୍ କେ କାଣା କଲା? ଏ ମୋର୍ ତ କୁଟା ଦର୍ପଣରେ କେ ଭାଙ୍ଗି ଦେଲା ବୋ। ପିଲା, ହେ ମୋର୍ କୁଟା ଦର୍ପଣକେ ଯଦି ହେ ରେଡ଼ି, ଶୁନ୍ ତ, ହେ ଆକୁ ଟିପି ଯଦି ଟିକେ ମାରି ଦେଇଥିଲେ ଚଲିଥିତା। ପୁରା ରେଡ଼ି ତୋତେ ଦେଇଛେ ବୋ ବୁଆ ମଜା ମୁଝି। ସଖା, ହଁ। ହେ ରେଡ଼ି ମାରିଥିଲେ ଭଲ୍ ହେଇଥିତା ବୋଲୁଛ। ନାଇଁ, ନାଇଁ, ରେଡ଼ି ମାରି ଦେଇଛେ। ଆକୁଟ ମାରିଥିଲେ ଟିପି କାନୁ ଟିକେ ଫାଟିଥିତା। ହେ ଟିକେ ଯଦି ନାଇଁ ମାରି ଥାଇକରି ତମର ଅସ୍ପିସ୍ତା ଏତେ ହେଇଛେ। ହଁ। ଆର୍ ଯଦି ମାରି ମୁଡ଼ା ଦେଇଥିଲେ। ମୁଇଁ ବୋଲଛୁ କେଁ? ହଁ, ହଁ। କିଏ ଏଡ଼କେ ଅହଙ୍କାର ହେଲା ହେଟା କହୁଛେଁ ମୁଇଁ। ଏ ଘା ଟିକେ ନିଜେ ଏନ୍ତା କରିଥିବୁ, ଜଣା ପଡୁଛେ। ଆଏ, ନାଇଁ, ନାଇଁ। ବାବୁରେ, ବାବୁରେ, ଏ ମୋର୍ କୁଟା ଦର୍ପଣରେ କେ ଭାଙ୍ଗି ଦେଲା ଗୋ? ଏ ମୋର୍ କୁଟା ଦର୍ପଣରେ କେ ଭାଙ୍ଗି ଦେଲା? ରାନୀକେ ମୋର୍, ଧନକେ ମୋର୍, ସୁନାକେ ମୋର୍, ଗେହ୍ଲେକେ ମୋର୍, ରାନୀକେ ମୋର୍ କେ କାଣା କଲା? ବାବୁରେ, ଆରେ କରିଥିଲି ରେ ମୁଇଁ କେଡ଼େ ଭାବ, ଭାଙ୍ଗି ଦେଲା ଆଜି ଦଏବ ରେ। ଆରେ ଭାଙ୍ଗି ଦେଲା ରେ ଆଜି ଦଏବ। ବୁଆ, ମୋରଟା କିଏ ଭାଙ୍ଗଲା ବୋଲୁଥିଲି ନା ଯେ। ତୁଇ ତ ତରସର ଉଠୁଛୁ ବୁବା। ମୁଇଁ ତ ରାଇମନ ପରିଡ଼ା ଆର୍ କାଁ କରମି? ଅନାନୀ। ନାଇଁ, ଛାଡ଼ ହେଲେ ହେବା। ସିଆଡ଼େ କହେବୁ ବୁବା, ମତେ ତୁଇ ଅନାନୀ ବୋଲବୁ ଯେ, ନାଇଁ, ନାଇଁ, ମୁଇଁ ତ ତତେ ଅନେକ ସବୁବେଲେ ଅଛେ। ଆମେ ଦୁଇ ଭାଇ କିନି ବାପାର ସାଙ୍ଗେ ଭେଟ ପଡ଼ିଥିଲୁ ଯେ କହୁଥିଲା, ହୁଡୁଥିଲା ଫେର ବି। ବାବୁରେ, ସଖା, ଆରେ କରିଥିଲି ମୁଇଁ କେଡ଼େ ଭାବ, ଭାଙ୍ଗି ଦେଲା ଆଜି ଦଏବ ରେ, ଭାଙ୍ଗି ଦେଲା ରେ ଆଜି ଦଏବ। ଏ କରିଥିଲି ରେ ମୁଇଁ କେଡ଼େ ଭାବ, ଭାଙ୍ଗି ଦେଲା ଆଜି ଦଏବ ଗୋ, ଭାଙ୍ଗି ଦେଲା ରେ ଆଜି ଦଏବ। ତୋର୍ କାଏଁ ମୁଇଁ ରେ ଭକାରି ହେଲି। ବାବୁରେ, ଇ କେଶ ମାଷ୍ଟର ମତେ ଭଗାରି ହେଲା ଗୋ। ନାଇଁ, ହେଟା ନାଇଁ କର। ଇ କେଶ ମାଷ୍ଟର ମତେ ରେ ଭଗାରି ହେଲା। ରାନୀକେ ମୋର୍, ଧନ କେ ମୋର, ସୁନା କେ ମୋର, ଗେହ୍ଲେ କେ ମୋର କେ କାଣା କଲା? ସଖା। ଓ! ହେ ଧନ କେମି ମରୁଛେ ଭାଲି ଗୋ, ଛିଡ଼ି ଗଲୁ ମୋର୍ ପତରି ମାଲି ରେ, କାହିଁ ଗଲୁ ରେ ମୋର୍ ପତରି ମାଲି? ସଖା, ଇ ମୋର୍ ବେକେ ଯେନ୍ ମାଲି ପିନ୍ଧିଛେ, ଇ ମାଲି ପିନ୍ଧଲେ ଆମେ ତାର୍ ସବୁବେଲେ ମୁଇଁ ରଖିଥିତି ବୋଲି ଭାବୁଛେ। ଓହୋ, ଇଟାକେ ତୁମେ କହୁଛ? ହଁ, ହଁ। ମୁଇଁ ହେଡ଼ା ନେଇଛେ ସେ କାଁ ବୋଲେ ଦେଇଦିଅ ବୋଲୁଛେ। ନୁହେଁ ସେ, ବାବୁରେ, ହେ ଧନ କେମି ମରୁଛେ ଭାଲି ଗୋ, କାହିଁ ଗଲୁ ମୋର୍ ପତରି ମାଲି ରେ, କାହିଁ ଗଲୁ ମୋର୍ ବେକର ମାଲି? ଧନ କେମି ମରୁଛେ ଭାଲି ଗୋ, କାହିଁ ଗଲୁ ମୋର୍ ପତରି ମାଲି ରେ, କାହିଁ ଗଲୁ ରେ ପତରି ମାଲି? ବାବୁରେ, ଆର୍ କାର୍ କାଣା ମୁଇଁ ରେ? ତୁଇ ବିଚାର କର, ମୁଇଁ ହେନ୍ତା ପିଲା କା କହ? ନାଇଁ, ନାଇଁ, କାର୍ ଲାଗି ବୋଲୁଛ? ହଁ, ହଁ। ହେ, ଥଣ୍ଡା ବୋତଲ ଆନଲେ ଯାକ ଚଲୁଛେ ତୁମେ। ମୁଇଁ? ମେସେଇ କରି ମାରି ଦଉଛ କାଁ କଲେ କଲେ ବୋଲଛେ। ମତେ ବୋଲଛ? ନାଇଁ ତ। ସଖା। ମୋରା ଆର୍ ଖାଇଦେଲେ ହେତକେ ଜାନୁଥିବ। ତୁଇ ମତେ ନି ଚିହ୍ନବା। ଠିଆ ଠିଆ ମୋରା ଖାଇଦେଲା। ହାତ ଛାଡ଼ି ନାଇଁ ଯିବ। ମହରା କୁନା ଲାଗି ଖାଇଦେଲେ ତ ପେଟ୍ ସଲକେ ମରି ଅନାନି। ବାବୁରେ, ହେନ୍ତା ନୁହେଁ। ଆରେ ପହିଲା କଜି ମହାଦେବ କେ ମାନସି। ହୋ। ତାପରେ ମୁଇଁ ତତେ ବିଶ୍ୱାସ କରସି। ପହିଲା କଜି ମହାଦେବ କେ ମାନସି, ତାପରେ ମୁଇଁ ତତେ ବିଶ୍ୱାସ କରସି। ଭୁଲି ନାଇଁ ଯିବୁ ରେ ଧନ, ରାଧାର ବିନା ଜୀବନ ଜୀବନ। ଭୁଲି ନାଇଁ ଯିବୁ ରେ ଧନ, ତୋର ଲାଗି ଜୀବନ ଜୀବନ। ଆଚ୍ଛା ରେ କୁନା। ଯଦି ବି ଦୂତୀ ଘରେ ନାଇଁ ଆସଲେ, ହଁ, ହଁ। ମୁଇଁ କାହାକେ ବିଶ୍ୱାସ କରିକେ ଡାକୁଛେ? ହଁ। ଦୂତୀ ଘରକେ ପହେଲା ମୁଇଁ ବିଶ୍ୱାସ କରୁଛେ। ଓ, ତୁମେ ବିଶ୍ୱାସ। ତାର ପଛେ ଯା ମୋର୍ ମାଇକେ ବିଶ୍ୱାସ କରୁଛେ। ଓହୋ। ନାଇଁ କି ନି? ତ ସଖା, ଓଏ। ପହେଲା କଜି ମହାଦେବ କେ ମାନସି, ଓ। ତାପରେ ମୁଇଁ ତତେ ବିଶ୍ୱାସ କରସି। ପହେଲା କଜି ମହାଦେବ କେ ମାନସି, ଓ। ତାପରେ ମୁଇଁ ତତେ ବିଶ୍ୱାସ କରସି। ଏ ଭୁଲି ନାଇଁ ଯିବୁ ରେ ଧନ, ଭୁଲି ନାଇଁ ଯିବୁ ରେ ମୋର୍ ଧନ। ରାଧାର ଲାଗି ଯିବ ରେ ଜୀବନ, ଭୁଲି ନାଇଁ ଯିବୁ ରେ ମୋର୍ ଧନ। ରାଧାର ଲାଗି ଯିବ ରେ ଜୀବନ, ତାର ଲାଗି ମୁଇଁ ରେ, ଆର୍ ଭଲ୍ ପାଇଛେଁ ତତେ ରେ। ତାର ଲାଗି ମୁଇଁ ରେ, ଆର୍ ଭଲ୍ ପାଇଛେଁ ତତେ ରେ। ଶୁଣ ଜାନିଥା, ଏ ଦୁନିଆ ଜମାନା, ଆର୍ କରୁଛନ୍ ମତେ ତାନା। ଆରେ ଏ ଦୁନିଆ ଜମାନା, ଆର୍ କରୁଛନ୍ ମତେ ତାନା। ଆରେ ଦୁଶମନ ସାଜିଛନ୍, ତୋର୍ କୁଲେ ମୋର୍ ହେବୁ ରେ ମନ, ତୋର୍ କୁଲେ ମୋର୍ ହେବୁ ରେ ମନ। ତୋର ଲାଗି ଯିବ ରେ ଜୀବନ। ଆକାଶରେ କପର ଦୂତିକା ନାରୀ, ସ୍ୱର୍ଗରେ ନାରଦ ଥିଲେ ଯେପରି। ଆଗ ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ଗୋପର ବରତା ତୁମକୁ ଜଣା ଗୋ, ଶତ୍ରୁ ହେଲା କାମ ବହନରେ ଆସ ଦୂତି ଚତୁରୀ, ଦୂତି ଚତୁରୀ, ଦୂତି ଚତୁରୀ। ମତେ ଅନଙ୍ଗ ହେଲା ଭଗନୀ ଦୂତି ଚତୁରୀ। ବାବୁରେ, ତ ସଖା, ତାହେଲେ ଆମେ ଦୂତି ଘରକେ ଡାକି ଦେବାକେ ପଡ଼ବା। ହଁ, ହଁ। ଦୂତି ଆସିଲେ କାଁ ବୋଲବେ ଜାନଛ? କାଁ ବୋଲବେ? କିଏ ଗୁଟେ ଡାକୁଥିଲା ବୋଲେ କାଁ ବୋଲବ? କିଏ ବୋଲୁଥିଲେ କାଁ ବୋଲବ ବୋଲଛ? ଗୋପପୁରେ ତୁମର ରସିଆ ଡାକୁଥିଲେ ବୋଲବ। ବାବୁ ବୋଲମି। ରସିଆ ବୋଲେ ମତେ ଟୋପୋ କରି ଜାନସନ୍। ଆ ବାବୁ ବୋଲେ ନି ସରପଞ୍ଚ। ପଚରେ ଦେଖ ଆମର ସେ। ସଖା! ଦୂତି ହେନ୍ତା ନି ଆସନ୍। କେନ୍ତା ଆସବେ? ଦୂତି ହଉଛନ୍ ବୁଢ଼ା ବୁଢ଼ୀ ଲୋକ୍। ହଁ। ଇ ବର୍ଷ ଅଢ଼େଟା ହେଇଛନ୍। ହଡ଼ବଡ଼େ, ହଡ଼ବଡ଼େ କେଟା ହୁଏ, ତଡ଼ବଡ଼େ କରି ବୁଡ଼ବୁଡ଼ି। ନାଇଁ କି ନି? ଆରେ ଯାଇ ଫୁଲରେ, ଆରେ ଯାଇ ଫୁଲ। ଆରେ ଥାଳିରେ ଭାଙ୍ଗିଲି ପାନ, ଥାଳିରେ ଭାଙ୍ଗିଲି ପାନ, ଯାଇ ଫୁଲ ଥାଳିରେ ଭାଙ୍ଗିଲି ପାନ। ଆରେ ଯାଇ ଫୁଲରେ, ଆରେ ଯାଇ ଫୁଲ ଥାଳିରେ ଭାଙ୍ଗିଲି ପାନ। ସତେ ଯାଇ ଫୁଲ ଥାଳିରେ ଭାଙ୍ଗିଲି ପାନ। ତୁମର ଲାଗି ମନ କାଁ ଛନ ଛନ, ତୁମର ଲାଗି ମନ କାଁ ଛନ ଛନ। ଯାଇ ଫୁଲରେ, ସତେ ଯାଇ ଫୁଲ କାହାକେ ନାଇଁ ଦେବ ମନ। ସତେ ଯାଇ ଫୁଲ କାହାକେ ନାଇଁ ଦେବ ମନ। ଆରେ ମୋର୍ ଧନ କସି ଡୁମିଲ, ଆରେ ମୋର୍ ଧନ କସି ଡୁମିଲ। ଯାଇ ଫୁଲରେ ହେଲାନ ବିହାର ବତର। ସତେ ଯାଇ ଫୁଲ ହେଲାନ ବିହାର ବତର। ଆରେ ମୋର୍ ଧନ କୁହାଲେ, ଆରେ ମୋର୍ ଧନ କୁଇଲା ଛତି। ଯାଇ ଫୁଲରେ ଭର୍ମିତି ଗଲା ରାତି। ତମକୁ ଯାଇ ଫୁଲ ଭର୍ମିତି ଗଲା ରାତି। ଆରେ ମୋର୍ ଧନ ଧୁବୁଲା ଲୋଟା, ଆରେ, ଆରେ ମୋର୍ ଧନ ଧୁବୁଲା ଲୋଟା। ଯାଇ ଫୁଲରେ ହେତେ ହେତେ ଗଲା କଥା। ସତେ ଯାଇ ଫୁଲ ହେତେ ହେତେ ଗଲା କଥା। ବାଟେ ଯାଉଁ ଯାଉଁ ଭେଟିନି ଟିହା, ବାଟେ ଯାଉଁ ଯାଉଁ ଭେଟିନି ଟିହା। ଯାଇ ଫୁଲରେ ଆର୍ ନେଇ ଯିମି ଉଧୁଲିଆ। ତୋତେ ଯାଇ ଫୁଲ ନେଇ ଯିମି ଉଧୁଲିଆ। ମତେ କହୁଛେ ବୋଲି ନେଇ ଦେବ ଗାଲି, ମତେ କହୁଛେ ବୋଲି ନେଇ ଦେବ ଗାଲି। ଯାଇ ଫୁଲରେ ଆର୍ ପଛେ ମରୁଥିବ ଭାଲି। ସତେ ଯାଇ ଫୁଲ ଆସ ମାରୁତି ଚତୁରୀ।